अरे कमल को छाड़ी देले ये दुनिया में नहीं होती तुम्हारे पूरा जाना यही की वो ये ना तुम बात छाड़ी ମୁଁ ଏଠୁ ରହିଲେ ତମ ଭଳି ପାପୀ ପୁରୁଷ ଛାଡ଼ିଛ ମୋତେ ଡରେଇବ ଭଲରେ କହୁଛି ତମ ଭାଇ ମୁଣ୍ଡରେ ହାତ ରଖି କୁହ ତମେ ସେ ଦିନ ପିଲାଟାକୁ ଇଞ୍ଜେକ୍ସନ ଦେଇନଥିଲ ହଁ ଇଞ୍ଜେକ୍ସନ ଦବା ଜରୁରୀ ଥିଲା ସେଇଥିପାଇଁ ଇଞ୍ଜେକ୍ସନ ଦେଇଥିଲି ସେ ଇଞ୍ଜେକ୍ସନ ଭଲ ଥିଲା ନା ବିଷର ଇଞ୍ଜେକ୍ସନ ଥିଲା विष इंजेक्शन के सब कुछ पिला का कुछ नहीं पुरुष कौच भस्मासुर कौच शैतान कौच वो माँ मत हाथ उठी मार मार तुम मैंने भी मत हाथ उठी मार मार किंतु से कथाटा कहना जो कथाटा मो कलिजा को बेसी पातु अरे कमल को छाड़ी कर मोर निज की अछि मु ए घर छाड़ी कुआ जीवी बाबा ला भूतर स्थान रा गार बर गछ बले आ भूतर का स्थान गार बसाई ए ये औरत के भूल का बोली हां मेरी औरत के भूल का बोली ए ये चला ये बाबा छुआ मारते ये के करे चलो के मुंह का बोल देना दे मो हाथ को बड़े इंजेक्शन टा विष इंजेक्शन की भल इंजेक्शन मु जान पारली ए सोचे तू कहली मु कोन देबे हम को मारी दे पारे तो कोन को भाई तुम कहले तुम जदी घर रो तो सीधा नहीं खाना कुछ अब बिता कहला तुम जदी घर रो तो से घर छाड़ी छाड़ी छो ताले मारनु मते की কথা कहू भाई मु तुमको मारली मु तो पिलाटा को मारी देछि अरे वंशर उत्तराधिकारी को मारी देछि मु मार बते मार ताको डालो तापरे फुल अब तमे तापरे मो फुल मु तो मारी देछि मु तो मारी देछि अरे सेई
ମଞ୍ଜିରୁ ଗଛ ହେଇଥାନ୍ତା, ପୁଣି ଫୁଲ ଫଳ କରିଥାନ୍ତା। ମୁଁ ତ ପୁଅକୁ ମାରି ଦେଇଛି। ତୁ ଯଦି ଭାବୁଛୁ ତାହେଲେ ମାର। ଆରେ ମାର ମତେ ମାର। kita cari tahu orang maksud dokar नहीं मानो cari tahu orang dokar नहीं apa itu kabar itu এই সূর্য, আরে ମୁଁ ତ ବଡ଼ ଭାଇ, ମୁଁ ସତ କହୁଛି ରେ। ମୁଁ ଏ ଘରୁ ଚାଲିଯିବାର ନିଷ୍ପତ୍ତି ନେଇସାରିଛି। ତୁ ଯଦି ମତେ ନ ମାରିବୁ ତାହେଲେ ମୁଁ ଏ ଘର ଛାଡ଼ି ଗଲା ପରେ ମୋର ତୋ କଥା ଭାରି ମନେ ପଡ଼ିବ। ସେତେବେଳେ ମୁଁ ଲୁଚେଇ ଲୁଚେଇ ବହୁତ କାନ୍ଦିବି। ଏ ସୂର୍ଯ୍ୟ, ଆରେ ତୁ ଯଦି ମତେ ମାରିବୁ ତାହେଲେ ହୁଏତ ତୋର ମନେ ନଥିବ। କାହିଁକି ମୋତେ ଅଭିଶପ୍ତ ସତାଉଛ ଭାଇ କୋଉ ଜନ୍ମରେ କ'ଣ ପାପ କରିଥିଲି କେଜାଣି ମୋତେ କ'ଣ ଆହୁରି ଭୋଗିବାକୁ ପଡ଼ିବ ଏଇ ଶୁଣିପାରିଲୁନି ମାମୁଁ କ'ଣ କହିଗଲେ? ମୁଁ ତ ପିଲାଟାକୁ ମାରି ଦେଇଛି, ମୋତେ ସେ ଜେଲ୍ ହାଜତକୁ ପଠେଇଲେ। ବୋଉ ମା କ'ଣ କହିଲେ? ତାଙ୍କ ପିଲାଟାକୁ ମୁଁ ମାରି ଦେଇଛି। ଠିକ୍ ସେମିତି ମାରକୁ, ଆରେ ମାରିବୁ କାହିଁକି? ଏ ସୂର୍ଯ୍ୟ, ମୁଁ ପିଠି ଦେଖେଇ ଦଉଛି। ମାର ସୂର୍ଯ୍ୟ, ମୋତେ ମାର। এই পৃথিবীରୁ କେତେ ନାଉ ହୋଇଛି এই ପୃଥିବୀରେ ଧ୍ୟାନ ଦେଇ କରି ମୋ ଘର ଦୁଇଟା ମୁଁ ମଜବୁତ କରିଛି। এই ପୃଥିବୀ ମୋ ପାଇଁ ମୋ ମାଟି ମା, এই ପୃଥିବୀ ମୋ ପାଇଁ ମୋ ଖେଳ ପଡ଼ିଆ। ମୁଁ ତମକୁ ମାରିପାରିବି ଭାଇ, ମୋତେ ମାର। ଆରେ ମୁଁ ତତେ କ'ଣ ଏଇ ସଂସାର କରିଛି?